ܚܕܐ ܓܗܐ ܐܚܪܬܐ ܕܐܡܪܢ ܠܘܟܘܢ. ܕܪܣܢ ܐܕܝܘܡ ܝܘܡܐ ܕܫܒܬܐ، 30/5/2020 ܠܡܪܢ. ܝܪܚܐ ܕܫܢܬܐ ܝܠܗ، ܐܝܢܐ ܝܠܗ ܚܒܝܛܐ ܠܗ، ܚܙܚܬܘܢ ܕܐܟܝ ܦܪܫܝܬܘܢ ܠܗ، ܕܐܟܝ ܝܕܥܝܬܘܢ ܐܝܡܐ ܝܠܗ. ܘܠܐ ܟܬܝܒܐ ܠܒܪܟܬܐ ܕܐ، ܘܠܐ ܟܬܝܒܐ ܐܢܓܠܝܙܝ، ܐܚܬܘܢ ܐܢܓܠܝܙܝ ܝܕܥܝܬܘܢ ܒܘܫ ܡܢܝ. ܩܕܡܝܐ ܝܠܗ ܟܬܝܒܐ ܐܕܪ، ܝܪ، ܬܡܘܙ، ܟܢܘܢ، ܒܝܬ، ܢܝܣܢ. ܐܚܪܝܐ ܝܠܗ ܟܬܝܒܐ ܟܢܘܢ ܕܐܠܦ، ܬܫܪܝܢ ܒܝܬ، ܐܝܠܘܠ، ܐܝܠܘܠ، ܬܫܪܝܢ ܐܠܦ، ܚܙܝܪܢ، ܚܙܝܪܢ. ܐܚܪܝܐ ܝܠܗ ܟܬܝܒܐ ܛܒܚ، ܫܒܛ، ܝܥܢܝ ܫܒܛ. ܝܪ̈ܚܐ ܕܫܢܬܐ. ܗܘܠܐ ܝܪ̈ܚܐ ܕܝܗ ܕܪܣܬܝ ܝܠܗ ܚܕ ܟܢܘܢ ܐܠܦ، ܝܥܢܝ ܟܢܘܢ ܬܪܬܝ، ܟܢܘܢ ܬܪܝܢܐ. ܐܚܪܝܐ ܝܠܗ ܟܬܝܒܐ ܫܒܛ، ܐܕܪ، ܢܝܣܢ، ܐܝܪ، ܚܙܝܪܢ، ܬܡܘܙ، ܛܒܚ، ܐܝܠܘܠ، ܬܫܪܝܢ ܕܐܠܦ، ܬܫܪܝܢ ܒܝܬ، ܟܢܘܢ ܐܠܦ. ܚܕ ܩܪܝܬܐ ܒܬ ܐܡܪܢ ܠܘܟܘܢ. ܟܢܘܢ ܒܝܬ، ܫܒܛ، ܐܕܪ، ܢܝܣܢ، ܐܝܪ، ܚܙܝܪܢ، ܬܡܘܙ، ܛܒܚ، ܐܝܠܘܠ، ܬܫܪܝܢ ܕܐܠܦ، ܬܫܪܝܢ ܒܝܬ، ܟܢܘܢ ܕܐܠܦ. ܗܕܟܐ ܒܟܬܒܝܬܘܢ ܠܗ، ܐܢܐ ܕܝܠܗ ܟܬܝܒܐ ܐܢܓܠܝܙܝ، ܗܕܟܐ ܒܟܬܒܝܬܘܢ ܠܗ ܚܘܕܐ ܕܝܗ، ܠܫܢܐ ܕܝܢ، ܠܫܢܐ ܕܝܡܐ. ܡܫܕܪܝܬܘܢ ܠܗ ܓܠܕܐ ܛܠܝ، ܐܢ ܒܣܡܐ ܠܘܟܘܢ.